ຕ່ມາທຳອິດເຂົາດັງຢູ່ ດຽວນີ້ບໍ່ສູ່ໄດ້ຍິນ. ຢູ່ມອນທຣີອອລບໍ່ມີ The Exile ທີ່ເຄີຍມີຢູ່ໂຕຣນໂຕ ຫຼືຢູ່ອົດສະຕຣາລີ ເຂົາຢູ່ຫ່າງ ຢູ່ຄົນລະທີບວ່າຊັ້ນໄປ. ເຂົາແຕກແຍກກັນໄປ ຜູ້ໄປການາດາກໍມີ ຜູ້ໄປອົດສະຕຣາລີກໍມີ. ສະບາຍດີສຳລານ. ແມ່ນແລ້ວ ພືດຜັກຈາກທຳມະຊາດສຸດຍອດເດ້ ນ້ອງທະນະພອນ. ໃຫ້ຄິດວ່າເປັນຫຍັງປະເທດການາດານີ້ ຊາວນາຈຶ່ງເປັນເສດຖີ? ແລ້ວຢູ່ໃນເມືອງໄທເປັນຫຍັງຊາວນາຈຶ່ງເປັນຄົນຍາກຈົນ? ພໍຈະເຂົ້າໃຈໄໝເນຍ? ຄົນທີ່ທຳຂ້າວໃຫ້ຄົນກິນ ທຳໄຮ່ທຳນາ ເອົາອາຫານໄປປ້ອນຕະຫຼາດ ກາຍເປັນຄົນຍາກຈົນໝົດ. ແຕ່ໃນປະເທດການາດາ ຄົນທີ່ທຳໄຮ່ທຳນາ ທຳສວນ ປ້ອນອາຫານການກິນໃຫ້ຕະຫຼາດ ໃຫ້ຕ່າງປະເທດ ເປັນຄັງອາຫານ ເປັນຄົນລ່ຳລວຍ ກາຍເປັນຄົນມີຖານະໝົດ. ຈາກຍາກຈົນກາຍເປັນຜູ້ມີຖານະ ເປັນຫຍັງ? ເພາະເຂົາໃຫ້ຄ່າ ລາຄາ ລັດຖະບານພະຍຸງການຊ່ວຍເຫຼືອດູແລເບິ່ງແຍງພວກຊາວນານະ, ມີທຶນໃຫ້ຢືມ, ມີສະມາຄົມຊາວນາເຂົາໃຫ້ຢືມ. ຖ້າເຈົ້າບໍ່ມີລົດໄຖ, ເຈົ້າກໍໄປເອົາລົດໄຖມາໄດ້, ແລ້ວຈະໃຊ້ທີຫຼັງ, ເຈົ້າຈ່າຍຜ່ອນໄປ. ເຫັນບໍ່? ແລະ ຖ້າຜົນຜະລິດເຈົ້າໄດ້ຫຼາຍ, ສົມມຸດເຈົ້າລ້ຽງງົວໄດ້ຫຼາຍໂຕ, ເຈົ້າປູກເຂົ້າໂພດໄດ້ຫຼາຍ, ໄດ້ຫຼາຍໂຕນຫຼາຍຕັນ, ເຈົ້າກໍໃຊ້ໜີ້ໄດ້ໝົດ. ເຂົາດູແລໝົດ. ແລ້ວໃນປະເທດໄທເປັນຫຍັງຊາວນາຈັ່ງຍາກຈົນ? ຊາວນາຕ້ອງໄປປະທ້ວງ, ຊາວນາຕ້ອງໄປແລ່ນສູ່ພັກການເມືອງຢູ່ຕະຫຼອດເວລາ. ລາວເຮົາແຮ່ງໄກ, ຊາວນາລັດຖະບານບໍ່ໄດ້ຫຼຽວແລເລີຍ, ບໍ່ເຫັນໃນສາຍຕາເລີຍລາວນະ. ປະເທດດ້ອຍພັດທະນາ ເຂົາໄມ່ໄດ້ເອົາໃຈໃສ່ໃນການຜະລິດເລື່ອງການກະເສດ. ໃນຕ່າງປະເທດ ການກະເສດເປັນດວງໃຈ ເປັນດວງຕາຂອງປະເທດໃດ໋ ເລື່ອງປາກທ້ອງນະ. ການກະເສດນີ້ມີທັງງົວ, ລ້ຽງງົວ, ລ້ຽງໝູ, ເຫັນບໍ່? ລ້ຽງແກະ, ລ້ຽງໄກ່, ລ້ຽງເປັດ, ເປັນການກະເສດເບິດອັນນີ້ນະ. ຕະກີ້ໜູໄປໄດ້ຟັງ, ໄມ່ໄດ້ຟັງເລີຍ, ຄຸຍເລື່ອງອະໄລກັນແລ້ວອາຈານ? ພໍ່ໜູຮຽກໄປເອົາດັງກິນກ້ວຍ, ເອົາດັງກິນກ້ວຍດຽວຕອນເຢັນ. ອະໄລ? ໄປເອົາຕັງ, ໄປເອົາຕັງກິນກ໋ວຍຕຽວ. ໂອ້ ໄປເອົາຕັງກິນກ໋ວຍຕຽວ. ພໍ່ໃຫ້ຕັງກິນກ໋ວຍຕຽວ. ໂອ້ ຄັນມາໃກ້ຢູ່ໃກ້ລຸງຊິລ້ຽງຫຼາຍຖ້ວຍຫຼາຍຊາມຢູ່ເດ້ ກ໋ວຍຕຽວນະ. ດັ່ງນັ້ນພີ່ນ້ອງເອີຍ, ເປັນຫຍັງພວກທີ່ມີອຳນາດຈັ່ງຢາກໃຫ້ປະຊາຊົນເປັນແບບນີ້ຢູ່? ບໍ່ວ່າຢູ່ໃນລາວ, ໃນໄທ, ໃນເອເຊຍ, ເຂົາບໍ່ຢາກໃຫ້ປະຊາຊົນນີ້ມືນຕາອ້າປາກໄດ້ເທົ່າໃດດອກ, ເພາະເຂົາຢາກໃຫ້ເປັນຖານສຽງຢູ່ຫັ້ນແຫຼະ. ເຂົາຢາກໃຫ້ປະຊາຊົນນີ້ຢູ່ແບບນີ້ແຫຼະ, ມັນຄຸມງ່າຍ. ຄົນທຸກຄົນຍາກຄົນຈົນມັນເວົ້າງ່າຍ, ມັນບໍ່ມີຄວາມຮູ້, ມັນບໍ່ເຂົ້າໃຈ, ມັນບໍ່ເຫັນຕ່າງປະເທດ, ມັນບໍ່ເຫັນໂລກເຂົາ, ມັນບໍ່ຮູ້ສິດໂຕເອງ. ຂໍໂທດນະ, ບາງຄົນກໍຈະບອກວ່າ ໂອ້ຍ ລາວເກັ່ງກວ່າໝູ່, ແຕ່ເຈົ້າໄມ່ໄດ້ຮູ້ເລື່ອງທີ່ມັນຄວນຮູ້ນະ. ເຈົ້າບໍ່ໄດ້ເຂົ້າໃຈສິດຂອງເຈົ້າ, ເຈົ້າບໍ່ໄດ້ເຂົ້າໃຈ. ຈະຄິດວ່າແຕ່ຖານສຽງຍາມເຂົາເມືອເລືອກຕັ້ງແລ້ວ ເຂົາກໍໄປຫໍ່ໄປແຫນເຂົາເທົ່ານັ້ນ. ໃນຕ່າງປະເທດເຂົາບໍ່ໄດ້ມາແຫ່ມາແຫນເຈົ້າແບບນັ້ນໃນເລືອກຕັ້ງນັ້ນເນາະ. ພັກການເມືອງເຈົ້າເຂົາມາປະຊຸມຄອນເວນເຊິນເຂົາເທື່ອດຽວ ສອງເທື່ອ, ຍາມເລືອກຕັ້ງນີ້ເຂົາກໍບໍ່ໄດ້ມາແຫ່ມາແຫນເຈົ້າເນາະ, ກໍບໍ່ມາແຫ່ມາແຫນນັກການເມືອງເດ້. ນັກການເມືອງໄດ້ໄປນົບເຂົາ, ໄດ້ໄປຂໍເຂົາ, ຢາກໃຫ້ເຂົາເລືອກ. ນີ້ ເລືອກໄດ້ແລ້ວຕາກໍບໍ່ເຫັນ. ແຕ່ຢູ່ນີ້ນະ ນະໂຍບາຍຂອງເຂົາຫັ້ນນະ. ຄັນຊັ້ນເຂົາບໍ່ໄດ້ເປັນລັດຖະບານເດ້ ຄັນເຈົ້າບໍ່ຈິງ. ມັນຢູ່ບ່ອນນີ້ເດ້ພີ່ນ້ອງ. ດັ່ງນັ້ນໃນເອເຊຍເຮົານີ້ຕ້ອງພັດທະນາຫຼາຍຢ່າງຫັ້ນແຫຼະ. ຫຼາຍຢ່າງທີ່ລຸງເວົ້າໄປນີ້ ບາງເທື່ອກໍເຂົາບໍ່ເຂົ້າໃຈຊ້ຳ ເພາະວ່າມັນບໍ່ເຄີຍມີແບບນັ້ນ. ມັນເຄີຍມີແຕ່ແບບເກົ່າຫັ້ນນະ, ນັກການເມືອງແບບເກົ່ານະ. ແບບໃໝ່ນີ້ເຂົາຢ້ານ, ເຂົາຢ້ານເທັກໂນໂລຢີ, ເຂົາຢ້ານ AI, ເຂົາຢ້ານຄວາມຄິດໃໝ່, New Idea ນີ້ເຂົາຢ້ານທີ່ສຸດ. ເຂົາຢ້ານເດັກນ້ອຍຄູ່ມື້, ນັກການເມືອງເກົ່າໆຢ້ານເດັກນ້ອຍຄູ່ມື້ນີ້ເດີ ພີ່ນ້ອງເດີ, ເວົ້າແຈ້ງ. ສ່ວນຫຼາຍກໍຢູ່ເມືອງໄທນີ້ແຫຼະ, ນັກການເມືອງເກົ່າຢ້ານເດັກນ້ອຍ. ຢ້ານຫຍັງ? ຢ້ານພວກສີສົ້ມ. ຢ້ານພວກສີສົ້ມ. ເຂົາຢ້ານເດັກນ້ອຍ. ເດັກນ້ອຍມັນເວົ້າຈິງເວົ້າຈັງໂພດ ເຂົາຢ້ານ. ເຂົາກໍເລີຍກ່າວຫາໃສ່ເລື່ອງໃສ່ຄວາມກັນຢູ່ຫັ້ນແຫຼະ. ທີ່ຈິງແລ້ວນະ ພັກການເມືອງເກົ່າໆຍັງໄປແບບເກົ່າກັນຢູ່. ໃນຕ່າງປະເທດນີ້ ການໃສ່ເລື່ອງໃສ່ຄວາມກັນນີ້ມີໜ້ອຍເດ້ພີ່ນ້ອງເອີຍ. ເຂົາໃສ່ເລື່ອງໃສ່ຄວາມກັນໜ້ອຍເດ້ຢູ່ໃນນີ້. ເຂົາຮ້ອງວ່າເສລີພາບ. ຖ້າບໍ່ອີ່ຫຼີ ເຂົາບໍ່ໄດ້ຟ້ອງໄດ້ຮ້ອງໄດ້ຢູ່ນີ້ນະ. ເຂົາໃຫ້ໂອກາດຕິສິນນິນທາຕໍ່ວ່າຕໍ່ຂານໄດ້ ແຕ່ບໍ່ແມ່ນບຽດບຽນເດ້. ເວົ້າແບບການເມືອງຫັ້ນນະ ເຂົາບໍ່ໄດ້ຟ້ອງໄດ້ຮ້ອງກັນໄດ້ຢູ່ນີ້ນະ. ອັນເມືອງເຮົານີ້ ເມືອງໄທເມືອງລາວ ເວົ້າໜ້ອຍໜຶ່ງຟ້ອງກັນໂລດໃດ໋. ຟ້ອງດູໝິ່ນປະໝາດກັນອຶກກະທຶກນຶກນອງໃດ໋. ຢູ່ນີ້ບໍ່ ຖ້າບໍ່ໄປດູຖູກເຖິງຂັ້ນວ່າຫາເລື່ອງໃສ່ຫັ້ນ ແມ່ນບໍ່ໄດ້ຟ້ອງຫຍັງ. ແປວ່າຄວາມຄິດ ເວລາແຂ່ງຂັນກໍແຂ່ງຂັນ, ເວລາຫາສຽງກໍຫາສຽງ, ເວລາຕຳໜິກໍຕຳໜິເນາະ. ອັນນີ້ປະເທດທີ່ຈະເລີນແລ້ວ ຈິດໃຈຂອງເຂົາກໍມີສະປິຣິດ, ມີສະປິຣິດທາງການເມືອງນະ. ເປັນຫຍັງປະເທດເອເຊຍເຮົານີ້ຈັ່ງ ຄວາມຄິດການເມືອງຈັ່ງບໍ່ຈະເລີນ? ນີ້ແຫຼະທີ່ໜູກຳລັງຈະຖາມຄຸນລຸງ ກະເສດຕະກອນຖືກຕະກູນຍີ່ປຸ່ນຖືວ່າເປັນຄົນລວຍນະຄະ ແຕ່ກະເສດການບ້ານເຮົາສະເໝີຕົວ ເຜີໆເປັນໜີ້ສະຫະກອນອີກຄະ. ໃຊ່ຄັບ ທີ່ຈິງແລ້ວມັນໄມ່ໄດ້ຄວນເປັນໜີ້ສະຫະກອນ. ລັດຕ້ອງເອົາໃຈໃສ່, ກະຊວງການກະເສດຕ້ອງເອົາໃຈໃສ່, ໄມ່ໃຫ້ສະຫະກອນເປັນໜີ້. ຖ້າເປັນໜີ້ ເຂົາກໍປົດໜີ້ໃຫ້. ຂະໜາດບໍ່ແມ່ນສະຫະກອນເປັນໜີ້ນະ, ເຂົາຮ້ອງປະນອມໜີ້. ຖ້າໜີ້ເຈົ້າເກີນຕົວ ເຈົ້າໃຊ້ບໍ່ໄດ້ ເຂົາກໍ declare collapse. ແຕ່ວ່າໜີ້ນັ້ນບໍ່ໄດ້ໃຊ້ເດ້. ສົມມຸດເຈົ້າຕິດໜີ້ 10 ລ້ານ, ເຈົ້າອາດຈະໃຊ້ແຕ່ລ້ານດຽວ, ໃຊ້ແຕ່ລ້ານດຽວ. ເຂົາຈະລົງໂທດເຈົ້າ 5 ປີ, 5 ປີ ເຂົາລົງໂທດເຈົ້າ 5 ປີ. ເຈົ້າຈະກູ້ເງິນບໍ່ໄດ້ອີກພາຍໃນ 5 ປີ. ແຕ່ເຂົາຕ້ອງມາກວດເບິ່ງໄດ້ວ່າເຈົ້າມີຫຍັງແດ່. ເຂົາບໍ່ຍຶດບ້ານເຈົ້າ, ເຂົາບໍ່ຍຶດນາເຈົ້າ, ເຂົາໃຫ້ເຈົ້າມີນາກິນຕໍ່ໄປ. ເຫັນບໍ່? ຄວາມຍຸຕິທຳຂອງບ້ານນີ້ ເຂົາຮ້ອງວ່າປະນອມໜີ້ເຈົ້າໄດ້. ກະເສດຕະກອນ ພິມເລັວຄັບ ເກີນຄ່ະ ອາຈານລຸງຄັບ ຄັບ. ດັ່ງນັ້ນ ເລື່ອງການກະເສດນີ້ ທີ່ຈິງແລ້ວມັນເປັນກະດູກສັນຫຼັງຂອງຊາດເດ້, ມັນເປັນຄັງອາຫານຂອງຊາດເດ້. ປະເທດໄທນີ້ອຸດົມສົມບູນເລື່ອງອາຫານ, ອຸດົມສົມບູນທີ່ສຸດ, ຜັກສົດໃນຕະຫຼາດ. ເປັນປະເທດທີ່ມີສັກກະຍະພາບດ້ານອາຫານເດ້ ປະເທດໄທນະ. ແຕ່ວ່າຄຸນຄ່າຂອງການກະເສດນັ້ນຍັງຕ່ຳຢູ່. ລັດຖະບານໄມ່ໄດ້ໃຫ້ຄວາມສຳຄັນເຖິງຂະໜາດຈະໃຫ້ຄົນການກະເສດນີ້ລ່ຳລວຍຂຶ້ນມາໄດ້. ຄົນລ່ຳລວຍຄືໃຄ? ກາຍເປັນຄົນທີ່ໄປເປັນນັ້ນພໍ່ຄ້າຄົນກາງຫັ້ນນະ ໄປລວຍ. ພວກບໍ່ໄດ້ເຮັດນາລວຍຂາຍເຂົ້າ, ພວກບໍ່ໄດ້ເຮັດສວນລວຍຂາຍຜັກ. ເຫັນບໍ່? ເພາະວ່າມັນມີຂໍ້ໂຕນີ້ຢູ່. ນັ້ນແຫຼະ ຖ້າຢູ່ໃນລາວກໍແຮ່ງໄກ. ເຫັນບໍ່? ດັ່ງນັ້ນໃນຕ່າງປະເທດ ຄືລຸງເວົ້ານີ້ແຫຼະ ໃຜຈະເຂົ້າໃຈເວົ້າແນວໃດກໍຕາມ, ປະເທດນີ້ເຂົາຊ່ວຍຄົນອອກຈາກຄວາມຍາກຈົນດ້ວຍວິທີທີ່ພື້ນຖານຂອງປະເທດນະ ເຂົາຮ້ອງວ່າ ຄັນແມ່ນເຮືອນກໍແມ່ນ ເຂົາຮ້ອງວ່າເບສ ເບສມັນ ເບສຂອງຊາດແມ່ນຫຍັງອະ? ເບສຂອງຊາດກໍຄືປະຊາຊົນ. ຖ້າປະຊາຊົນແຂງແຮງ ຊາດກໍແຂງແຮງ. ຖ້າປະຊາຊົນອ່ອນແອ ປະຊາຊົນຍາກຈົນ ຊາດກໍອ່ອນແອ. ເພາະວ່າຖ້າກະປູມັນຈ່ອຍ ປຽບເໝືອນດັ່ງກະປູຊະ ຖ້າກະປູຈ່ອຍມັນບໍ່ມີນ້ຳມັນ ອອກບໍ່? ອອກ ອອກ ເອົາໄປ. ຖ້າກະປູຈ່ອຍມັນບໍ່ມີນ້ຳມັນ ເຈົ້າກິນມັນກໍບໍ່ແຊບ ມັນບໍ່ມີໄຂ່ມີລູກ ບໍ່ມີນ້ຳມັນໃຫ້ກິນ ເຈົ້າກໍໄປດູດເລືອດນຳກະປູໄດ້ບໍ່? ກໍເໝືອນດັ່ງປະຊາຊົນຍາກຈົນ ເຈົ້າຈະໄປລີດພາສີຈາກໃຄ? ຖ້າໝູມັນໄມ່ອ້ວນ ເຈົ້າຈະໄດ້ນ້ຳມັນມັນບໍ່? ຄວາຍມັນບໍ່ອ້ວນ ເຈົ້າຈະໄດ້ເນື້ອມັນບໍ່? ມັນກໍແມ່ນເລື່ອງ ອັນນີ້ແມ່ນໂລຈິກໄດ໋ພີ່ນ້ອງເອີຍ. ຖ້າປະຊາຊົນລ່ຳລວຍຄືດັ່ງປະເທດການາດານີ້ ລັດຖະບານເຂົາກໍລ່ຳລວຍ. ຖ້າປະຊາຊົນຍາກຈົນ ລັດຖະບານກໍຍາກຈົນ ເພາະມັນມາຈາກງົວມັນຜອມ ງົວມັນຈ່ອຍ. ເຈມວ່າຈັ່ງໃດ? ອ່ານເມັ້ນແດ່ລຸງ. ເອົາ ຈະລຶບໄວຫຼາຍແມ້ ອ່ານທັນຊະບອກ. ມັນມີແຕ່ ບໍ່ແມ່ນແຕ່ເຈົ້າຜູ້ດຽວຂຽນ ຈະຢາກລຶບໄວຫຼາຍແມ້. ນີ້ແຫຼະພີ່ນ້ອງ. ດັ່ງນັ້ນທຸກສິ່ງທຸກຢ່າງໃຫ້ປະຊາຊົນລວຍ ລັດຖະບານຈຶ່ງລວຍຕາມ. ໃຫ້ປະຊາຊົນສະບາຍ ຈະເລີນ ໃຫ້ປະຊາຊົນຈະເລີນໃນຄວາມຄິດ ຄວາມອ່ານ ການພູດ ການຈາ. ດັ່ງລັດຖະບານລາວປັດຈຸບັນມັນບໍ່ໃຫ້ ມີແຕ່ມັນຄົນດຽວເວົ້າໄດ້. ບັກທອງລຸນຜູ້ດຽວເວົ້າໄດ້ ຢາກເວົ້າຫຍັງກໍເວົ້າ ຢາກເຮັດຫຍັງກໍເຮັດ. ແລ້ວປະຊາຊົນພັດປ່ອຍໃຫ້ກິນຢາບ້າ ປ່ອຍບ້າ ປ່ອຍໃຫ້ເປັນແບບນັ້ນ. ບໍ່ໄດ້ກຳນົດກົດເກນຊີວິດປະຈຳບ້ານ ບໍ່ໄດ້ມີຄົນໄປຕິດຕາມດູແລໃນບ້ານ. ສະໄໝລຸງນີ້ນະ ມີການຄຸມປະພຶດໄດ້ໃນບ້ານ. ນາຍບ້ານ, ພໍ່ບ້ານ, ຕາແສງ, ນາຍຄູ, ພະສົງອົງຄະເຈົ້າໃນວັດ, ເຖົ້າແກ່ອາວຸໂສ ເປັນຜູ້ຄຸມປະພຶດຂອງຊາວບ້ານໄດ໋ ແຕ່ກ່ອນໄດ໋. ຖ້າເຮັດບໍ່ດີ ເພິ່ນຮ້ອງໄປຫຍັງ? ຮ້ອງໄປຂອບເຂີງ, ຮ້ອງໄປຕັກໄປເຕືອນ. ແມ່ນບໍ່? ຄູ່ມື້ນີ້ແມ່ນຫຍັງ? ມີແຕ່ຊິເອົາໄປຈັບ, ມີແຕ່ຊິເອົາໄປຂ້າ, ມີແຕ່ຊິຫາເລື່ອງໃສ່ວ່າເປັນປະຕິການ, ມີແຕ່ຫາເລື່ອງວ່າຕ້ານພັກຕ້ານລັດ. ແຕ່ກ່ອນມີຫຼາຍພັກ, ລັດຖະບານລາວມີຫຼາຍພັກໄດ໋, ມີຮອດພັກຄອມມິວນິດ, ມີຮອດແນວລາວຮັກຊາດ, ມີຮອດພວກປະຕິວັດລາວ, ມີພວກຂາຍຊາດ, ພວກໂປຣແກວ, ພວກເປັນກາງ, ພວກຂວາ, ພວກຊ້າຍ. ປະເທດລາວກໍຢູ່ສະບາຍແຫຼະແຕ່ກີ້, ແຕ່ວ່າພວກຊ້າຍຈັດກັບພວກນີ້ນະ ແລ່ນໄປຫາຄອມມິວນິດ, ແລ່ນໄປເອົາລັດທິບັດນີ້ມານະ. ແລ້ວລະບໍ່ໃຫ້ໝູ່ມີສິດເດ້ບາດນີ້, ບັດໂຕບັດຢາກມີສິດ. ເຫັນບໍ່? ຄວາມແຕກຕ່າງມັນຢູ່ບ່ອນນີ້. ເຈມ ມັນໄດ້ຜູ້ດຽວ, ມັນວ່າມັນຖືກຜູ້ດຽວ, ມັນຟ້ອນລະບອງ, ມັນແຂ່ງນາງງາມຜູ້ດຽວ, ມັນວ່າມັນງາມຜູ້ດຽວ, ມັນວ່າມັນຖືກຜູ້ດຽວ. ປະເທດໄທດຽວນີ້ ຄົນດີຢູ່ບໍ່ໄດ້ ຢູ່ບໍ່ໄດ້ນານ, ແຕ່ຄົນຊົ່ວຢູ່ໄດ້ນານ. ມັນຈິງໄໝ? ອາດຈະຈິງນະ, ອາດຈະຈິງນະ, ເພາະຄົນຊົ່ວມີອິດທິພົນ. ອາດຈະຈິງນະ ນ້ອງທະນາພອນນະ, ທີ່ລຸງພູດນີ້ນະ, ຄົນທີ່ມີອຳນາດນີ້ນະ, ເຈົ້າໜ້າທີ່ນະ, ໄດ້ຍິນຕະຫຼອດເຈົ້າໜ້າທີ່ທຳນັ້ນທຳນີ້, ເຈົ້ານາຍທຳນັ້ນທຳນີ້, ຜູ້ທີ່ມີອຳນາດທຳນັ້ນທຳນີ້ ແນວບໍ່ດີ. ແຕ່ໃນຕ່າງປະເທດນີ້ ໃນການາດາ ໃນອັນນີ້ນະ ໃນອາເມລິການີ້ ນານກໍບໍ່ໄດ້ຍິນເຈົ້າໜ້າທີ່ເຮັດຜິດນະ. ເພາະວ່າຜູ້ໃດກໍຮັກສາໜ້າທີ່ໂຕເອງ, ຢ້ານຕົກໜ້າທີ່, ຢ້ານເສຍປຽບເສຍກຽດ, ຢ້ານແນວບໍ່ດີ, ກໍບໍ່ເຮັດໃດ. ແຕ່ຢູ່ໃນປະເທດທາງບ້ານເຮົານີ້ ແໝ ເກືອບລາຍວັນເລີຍ, ເກືອບລາຍວັນ ນ້ອງທະນາພອນ. ນີ້ຄືປະເທດດ້ອຍພັດທະນາທາງຄວາມຄິດ, ຮັບໄມ່ໄດ້. ເຫັນບໍ່ລະ? ມັນເປັນແບບນັ້ນ.